ཇུ་ལེ། དེ་རིང་གནས་ཚུལ་ཀུན་ནང་མཉམ་པོ་ང་ཨ་ཇི་མི་རང་མོ་ཚང་མའི་སང་སྔོན་ལ་གནས་ཚུལ་ཁག་ཆེ་ཀུན། གཙོ་གཞུང་གི་བང་མཛོད་དི་སྐོར་རི་བློན་པོའི་ཨ་ཏ་མ་ནིར་བྷར་བྷ་རད་ཨ་བྷི་ཡན་ནི་འཆར་གཞིའི་ནང་ལོགས་ཀ་ཞིང་པ་པ་དང་སྒམ་ཡུལ་ཀུན་ལ་སྐྱར་ཏེ་གནང་བ་སལ་ཅེས་སི་མོལ་ལ་མཛད། KAS ཨོ་ཕི་སར་པོ་བི་ཤ་ནར་11་ལ་དྭགས་སི་ལེཕ་ཊེ་ནེན་ཊ་གོ་ཝར་ནར་དང་ཐུག་ག་མཛད་དེ་ནོག། ཡང་ལ་དྭགས་སི་ནང་ང་ས་ཞིང་བད་གེད་མང་ང་མཛད་ཅེས་སི་ཕི་ཡ་དབུས་གཞུང་མངའ་སྡེའི་འཆར་གཞི་སོ་མ་རི་ཀ་ཐབས་འདིང་མཛད་དེ་ཞིག་བཏང་ཡོད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། གཙོ་གཞུང་གི་བང་མཛོད་དི་སྐོར་རི་བློན་པོ་ནིར་མ་ལ་སི་ཐ་ར་མན་ནི་དེ་རིང་ཉེ་ཐུབ་སྲིད་ལོ་ནེ་སྒོར་མོ་བྱེ་བ་འབུམ་20་འཆར་གཞིའི་སྐོར་ལ་ཤད་ད་མཛད་དེ་ཞིག་དང་ལྷ་པ་དང་ཞིང་པ་པ་དང་སྒམ་ཡུལ་ཀུན་ནི་ཀ་གཙོ་གཞུང་ངི་ཤུགས་རྒྱབ་ཅེས་སི་སྐོར་ལ་ཤད་ད་མཛད། That the today's initiatives, which are getting announced as a part of the second tranche that we are announcing today, focuses on migrant workers, street vendors, small traders, self-employed people, small farmers, and when I say small farmers, there are a few items we say. So in all, about nine steps that I will be announcing today, three relating to migrant workers, one related to the Shishu loan within Mudra, one related to street vendors, one housing, one related to employment generation largely for tribals and in those in the tribal pockets, and two related to farmers, particularly. ཨིན་ན་ཏུས་ལ་ཁོང་ངི་ཞིང་པ་པ་བྱེ་བ་གསུམ་མི་ས་ཞིང་བད་གེད་དི་ཐོག་ག་སྨུལ་རོགས་ལེན་ཁན་དང་ཀི་སཱན་ཀྲེ་ཌིཊ་ཀཱར་འབུམ་25་སོ་མ་ཅོ་ཁན་ནི་སྐོར་ལའང་ཤད་ད་མཛད། Crore farmers had availed loans which were given to them earlier in concessional rates, I think, which was direct support to farmers. And those 3 crore farmers had availed of agricultural loans which were over 4 lakh crores. 3 crore farmers who are marginal farmers had already benefited from 4 lakh crores of credit given to them, and those people who have availed of these credit ལ་དྭགས་སི་སོ་ནམ་ལ། ལ་དྭགས་གཞུང་མངའ་སྡེའི་གཞུང་སྲིད་གྲ་སྒྲིག་པའི་ཕྱོགས་ནེ་ས་ཆ་སྟོང་པ་ཡོད་ཁན་གུན་ནི་ཀ་དྲེན་ཆུ་ལེབ་ཅུག་ཅེས་སི་འཆར་གཞི་གུན་ནི་ཀ་ལག་ལེན་མཛད་དེ་ཡོད་དེ་ནོག། ཡང་ཤིང་ཐོག་བད་གེད་དང་འདྲ་བོ་ཙོགས་སི་སྟོན་ཐོག་གུན་ནི་ཀ་ཡོང་ཅེས་ཅན་ནི་ལོ་གུན་ནི་ནང་མི་མང་གུན་ནི་ཡོང་སྒོ་སྤེལ་ཅེས་སི་ཕིའ་ཤུགས་མང་ང་སལ་ཅེས་ཨིན་ནོག། ལ་དྭགས་སི་ནང་སྟོན་ཐོག་དང་སྨར་ཚ་བད་ཅེས་སི་ཐོག་ག་སྐོ་ཨ་དི་ཧར་དང་གསོ་བ་རིག་པའི་གཙོ་གནས་གུན་ལ་མཐོང་ངུབས་རྒྱ་ཆེན་མི་ལྡན་ནི་ཀ་ཡོད་དེ་ནོག། ཡང་ལ་དྭགས་གཞུང་མངའ་སྡེའི་གཙོ་གནས་གུན་དང་མཉམ་པོ་ཕྱག་ལས་མཛད་ཅེས་ཨིན་ནོག། ལ་སྐུང་སེ་ན་གཟིགས་ན་ལེ། ཏེ་ཊོ་ཊལ་ཨེ་རི་ཡ་ཀལ་ཊི་ཝེ་ཤན་ཡ་ཀལ་ཊི་ཝེ་བལ་ཨེ་རི་ཡ་ཨིན་ནོག་ལེ། 40,000 ཧེག་ཊར་ཅིག་ཨིན་ནོག་ལེ། 40,000་ཧེག་ཊར་ཅིག་ཨིན་ནོག་ལེ། ཏེ་ན་ང་ཏི་ཆུ་རྒྱ་ལ་ཅོས་ཏེ་ང་ཏང་སབ་ལའི་ཅོ་མ་ཨིན་པ་ལེ། 20,000་ཧེག་ཊར་ཅིག་ཀ་མ་ནི་ང་ཏང་དག་ས་ཞིང་པ་གུན་ནི་ལ་མ་ཅོ་ཨ་ནོག་ལེ། ཏེ་བོ་ལྟས་ཏེ་ཡོང་ཅེས་སི་ང་ཏི་ཕའི་ནན་ཤལ་ཡར་2021་གི་ནང་ལེ། ང་ཏི་སོ་ནམ་ལས་ཁུངས་སི་འཆར་གཞི་གུན་ནང་ལེ་མང་ཆེ་ང་ཏི་པེ་ནེ་བོ་ལེ་ང་ཏི་ཨི་རི་གེ་ཤན་ཕེ་སི་ལི་ཊི་བོ་ང་ཏི་ཀ་ཟུག་སྐྱེད་ཅེས་ཨིན་ཏེ་ཕི་ཡ་ང་ཏི་པྲ་ཡོ་རི་ཊི་ཨིན་ལེ། ལེ་ནང་ཀར་གིལ་ཉིས་ཀའི་ནང་ལེ་རྟེན་འབྲེལ་ཅན་ནི་ང་ཏི་ཞིང་པ་ཏེ་ཕི་ཡ་ང་ཏི་མོ་དི་པྲོ་ཇེཀ་ཨིན་ནོག་ལེ། འོ་ཏོ་ང་ཏི་ཀ་རོར་200་ཐལ་ཅིག་ལེ་220་ཅིག་ང་ཏི་ལོ་20ནང་21་ནང་གོ་ང་ཏི་འཆར་གཞི་བོ་ཨིན་ལེ། འོ་ཏེ་ན་གོ་མ་ཕེ་ཟ་ན་ང་ཏི་གའོང་37་ང་ཏི་མེན་ཅན་ལེ། ཀ་གའོང་བོ་ཨིན་ན་མ་ན་དག་ས་ཚུགས་པ་ཁོ་ནེ་ཕར་ཊི་ལའི་ཟར་ཡུས་མ་ཅོ་ནོག་ལེ། འོ་ཏོ་སེ་ཅུ་རེཊ་ཅོས་སེ་སིང་ན་ཏེ་ནེ་སྟིང་པེ་ན་ང་ཡང་གའོང་50་མེན་ཅན་ལེ། ཏེ་ནེ་ཀུ་ལེ་ཀུ་ལེ་ང་ཏི་ལོ་5་ཅིག་ན་གའོང་ཚང་མ་ང་ཏི་སེ་ཅུ་རེཊ་ཅོ་ཅན་ལེ། ལ་དྭགས་གཞུང་མངའ་སྡེ་ལེཕ་ཊེ་ནེན་ཊ་གོ་ཝར་ནར་ཨར་ཀེ་མ་ཐུར་རི་དང་པྲོ་བེ་ཤན་ནི་ཀ་ཡོད་ཁན་KAS་དཔོན་པོ་10་དང་མཉམ་པོ་ཞལ་ཁྲབ་མཛད་དེ་ཞིག་དང་དཔོན་པོ་ཀུན་ལ་མི་མང་སི་ཕན་བདེ་སྨིག་གཞི་ཡ་ཁུར་ཏེ་ཕྱག་ལས་མཛད་ཅེས་སི་བསླབ་བྱ་སལ་ལ་མཛད་དོག། KAS་པྲོ་བེ་ཤ་ནར་ཀུན་ནེ་ལེཕ་ཊེ་ནེན་ཊ་གོ་ཝར་ནར་ལ་སེཀ་རི་ཊེ་རི་ཡེཊ་དང་ཕིལཌ་ཉིས་ཀའི་ནང་ང་དཔོན་པོ་ཀུན་ལ་མཐོང་ངོམ་སི་ཕི་ཡ་ཕྱག་ལས་མཛད་ཅུག་ཅེས་ལ་གནང་བ་སལ་དགོས་ཞུ་མཛད་དོག། དེ་རིང་ལི་ཀི་རི་SDM་ས་ཏིཤ་ཀུ་མར་རི་ས་སྤོ་ལེ་ལྡ་ནེ་ཁམས་སེ་གཙོ་གནས་སི་ཀ་ཐྲི་ཕེས་ཊྲན་སི་མི་ཤན་ལའིན་འགོ་འཛུགས་ ཊྲཱནས་མི་ཤན་ལའིན་ནི་འགོ་འཛུགས་རྟེན་འབྲེལ་མཛད་དོ། ཨི་ཏུས་བློག་མེ་ཌི་ཀལ་ཧེལཐ་སི་ཌོག་ཊར་མོ་ཧམ་མད་ཨིག་བཱལ་དང་མེ་ཌི་ཀལ་ཨོ་ཕི་སར་ PHC སས་པོལ་ཌོག་ཊར་འཆི་མེད་དབང་མོ་ཀུན་ནང་བཞུགས་ཏེ་ཡོད་པིན། ལ་དྭགས་རང་སྐྱོང་ཚོགས་པའི་མི་གྲངས་ཉུང་ནེ་དོན་ས་ནེ་སྐོར་རེ་འཛིན་སྐྱོང་མོམ་ཏཱཛ་ཧུ་སེན་དང་BJP ཆུ་ཤོད་མན་ཌལ་ལི་ཁྲི་པ་ཕུན་ཚོགས་དོན་གྲུབ་གཉིས་ཀའི་ཟུང་འབྲེལ་ལ་སྤེལ་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཆུ་ཤོད་གོང་མ་ཏུས་སི་ཀ་ཀོན་ཊེན་མེན་ནི་ནང་ལོགས་ཀ་ཁྱོང་ཅེས་པ་ལ་དྭགས་དབུས་གཞུང་མངའ་སྡེ་དང་ལ་དྭགས་རང་སྐྱོང་ཚོགས་པ་ཀུན་ལ་ལྟོས་ཏེ་ཡོད་དེ་ནོག། ཡང་ཨིན་ན་ཙོགས་ལ་ཁམས་སྡེ་ལས་བྱེད་པ་དང་གཞན་དོན་ལ་བིངས་ཏེ་ཕྱག་ལས་མཛད་ཁན་ཀུན་ལའང་ཀོ་ཝིཌ་19ནི་འགོག་ཐབས་སི་ཕི་ཡ་ཕྱག་ལས་གང་ཤན་མཛད་ཁན་བོ་བསྟོད་ད་མཛད་དོ། ཁོང་ཀུན་ནེ་ཆུ་ཤོད་ཤམ་མ་ཀོ་ཝིཌ་19ནི་ནད་པ་ཅིག་གང་མེད་པ་ཀོན་ཊེན་མེན་ནི་ནང་ལོགས་ཀ་ཁྱོང་ཅེས་པེ་ཀ་མི་མང་ཀུན་ནི་ནང་ཧྲོ་ཡོད་དེ་ནོག། ཡང་ཏེ་བོའི་ཕི་ཡ་མགྱོགས་པ་རང་ཆུ་ཤོད་ཤམ་མ་ཀོན་ཊེན་མེན་ནི་ཕི་ལོགས་ཀ་ཕིང་ཅེས་ལ་ཞུ་བ་ཕུལ་ལ་མཛད་དོ། Medical and Aromatic Plant Development འཆར་གཞིའི་ནང་ལོགས་ཀ་ལེ་ཧོའི་དི་ཧ་རའི་རོགས་དང་མཉམ་པོ་སག་ཏི་ལྕེམ་དེ་དང་ཁ་རུའི་ཞིང་བད་པ་10འ་མ་ནི་སས་པོ་4000བགོས་ཏེ་སལ་ཏོག། ཡང་ཁག་གཉིས་པའི་ནང་མེ་ཚེས་15འི་ཞག་ག་སྟོག་དགོན་པ་ཁག་ཤལ་དང་དོམ་ཁ་ནེ་ལྡམ་ཁ་ནེ་ཞིང་བད་པ་ཀུན་ལ་ཨི་སས་པོ་ཀུན་བགོས་ཏེ་སལ་ཅེས་ཨིན་ནོག། ལོག་ཌའུན་ནི་ཏུས་ལ་ཁམས་སྡེ་ལས་ཁུངས་སི་ཕྱོགས་ནེ་མི་མང་སྐོར་ལ་ཐེ་ཚོམ་སྣ་ཚོགས་སེལ་ཅེས་སི་ཕི་ཡ་མིད་བཱས་ཊར་ཞུ་ཁན་ནི་སྒྲིག་རིམ་ཞིག་གྲ་སྒྲིག་མཛད་དེ་ཡོད་དེ་ནོག། ཨི་ཁག་པའི་ནང་དེ་རིང་ཀོན་སལ་ཊེནཊ་ ENT SNM སྨན་ཁང་ལས་ཌོག་ཊར་བློ་བཟང་ཟླ་བ་ནེ་ཏུ་ཏི་ཟུར་མོའི་སྐོར་ལ་ཨི་ཟུག་མོལ་ལ་མཛད། ཏུ་ཏི་ཟུར་མོའི་སྐོར་ལ་དེ་རིང་ཡང་མོལ་ན་ཡང་ཁམས་པ་བཞུགས་ཏེ་ཉེ་ཞ་ཅི་ཀ་དར་མཛད་དགོས་ཤེས་ཏེ་སྐོར་ལ་ཡང་སྤེ་ར་ཁ་ཅིག་ཟེར་ལེ། ད་ཏུ་ཏི་ནང་ང་ཏང་དང་དེ་རིང་ཡང་ནམ་སྟོག་སོང་སྟེ་མི་མང་པོ་ཧོས་པི་ཊལ་ལ་སྐྱོད་འདུག་ཧ་ལ་ལེ། ད་དེ་ན་ཅི་ཟེར་ཏུ་ཏུ་ཨ་ཙེག་ཞིག་ཟུར་མོ་ཡོང་ན་ཡ་ཏུ་ཏུ་སྐམ་ཤེས་ཤིག་ཆ་ན་ཡ་ཏུ་ཏུ་ཨ་ཐོག་ཤེས་ཤིག་ཡོང་ན་ཁོང་བསམ་འདུག་ངང་ཀོ་བིཌ་སོང་སྟེ་མ་ན་ཟེར་འདུག་ཡ་ལེ། དང་དེ་རིང་ང་ཏང་སི་ཟ་ནལ་ལེ་ནོག་ལེ། ཡང་ཨིན་ན་ཀོ་བིཌ་19་བའི་རས་མན་པ་ཡང་བའི་རས་ཁ་ཅིག་ཡོད་ཀྱག་ལེ། ཀ་བོ་ང་ཏང་ཆམ་པ་ཡོང་ཅོ་ནོག་ཧ་ལ་ལེ། དེ་ང་ཏང་འཇིགས་སྣང་ཞིག་མེད་དེ་ནོག། དེ་བའི་རས་པེ་ཧབ་ཏ་ཞིག་ཡ་ཞག་མ་10ཙོགས་ཤིག་ནི་ཁོ་རང་ན་ཁོ་རང་རྒྱལ་ཆེ་སང་རྒྱལ་འདུག་ཧ་ལ་ལེ། ཡང་ཅི་ཅིག་ནོག་ཨེ་ལར་ཇི་ཆ་ནང་ལེ། དང་དེ་རིང་ཡང་དེ་ན་ང་ཏང་ཁམས་པ་བཞུགས་སུ་རུང་མི་མང་ལ་རྒྱལ་སྔོན་དེ་ནི་ཚ་སེ་ལ་ཞིང་ཡི་ལ་ཆོས་པ་ཁོང་ན་ཏུ་ཏུ་ཟུར་མོ་ཅེས་ཙོགས་ཤིག་ར་ཤེས་ཙོགས་ཤིག་ཡ་མཆི་མ་སྒྲུབ་ཅེས་སང་ཆ་ནོག་ཧ་ལ་ལེ། ད་དེ་ན་ང་ཏང་ཀ་དར་བོ་ཅི་ཟ་ཅེས་ཟེར་ནོག་ཟེར་ན་མཱསྐ་བཏགས་སེ་བཞུགས་ཅེས་ཧ་ལ་ལེ། ཡང་ཕི་ལོག་ག་སྐྱོད་ན་མཱསྐ་པོ་བེ་སེང་དང་དེ་ནི་བཏགས་སེ་ནོག། དེ་ན་ང་ཏང་མ་རི་ཀ་དར་ཟ་ཅེས་ཧ་ལ་ལེ། དེ་ནི་ཆུ་སྐོལ་མང་པོ་དོན་ཅེས་ལེ། ཆུ་སྐོལ་ཉི་མ་ལམ་པོ་ལྔ་དྲུག་ཅིག་ཆུ་སྐོལ་དོན་ཅེས། ཡང་ཆུ་སྐོལ་ལེ་ན་ང་ཏང་ཨ་དྲག་བཏང་སྟེ་ཡ་ཧ་ནི་བཏང་སྟེ་དོན་ཅེས་ལེ། ཡང་དེ་ཙོགས་ཚ་ཧྲོག་སལ་ཅེས་ཉི་མ་ན་ལམ་པོ་གསུམ་ཞིག་ལེ། ཁ་ཅིག་ཉིན་ཀ་ཟུར་མོ་ན་ཡང་དེ་ཙོགས་ཆ་ཅེན་ལེ། ཏུ་ཏུ་ཟུར་མོ་ཅེས་ཙོགས་སྐར་ར་ཤེས་ཙོགས་སུ་དེ་ཅི་ཆ་ནོག་ཟེར་ན་ང་ཏང་གྲོད་པའི་ནང་ཨེ་སིཌ་གྲུབ་པ་ནོག་ཧ་ལ་ལེ། ཨེ་སིཌ་པོ་ཁ་ཏོ་ཚང་སོང་ན་དེ་ནི་ང་ཏང་ཡང་ཨི་རི་ཊེ་ཤན་ཅོ་ན་དེ་ནི་ཡང་ཏུ་ཏུ་ཟུར་མོ་ཅེས་བལ་གམ་གྲུབ་ཅེས་ཤིག་སྐར་ར་ཤེས་ཙོགས་ཆ་ཅེན་ཧ་ལ་ལེ། དེ་ཙོགས་སུ་ན་ཉིན་ཀའི་སྨན་དོན་ཅེས། ཡང་ཁར་ཇི་ཀ་དར་ཟ་ཅེས། ཉེ་མའི་རིགས་མི་དོན་ཅེས། ཏུ་ཊའིམ་ཊའིམ་མེ་ཀ་དོན་ཏང་དོན་ཅེས་དེ་གུན་ཀ་དར་ཟ་ཅེས་ཧ་ལ་ལེ། དེ་ནས་ཡང་ང་ཏང་ཏུ་ཏུ་ཨ་ཧྲན་ཏེ་ཟུར་མོ་ཅེས་ཁར་ཇི་མིན་ན་ཐོག་ཅེས་ཡང་ཚད་ཙོགས་ཆ་ན་དེ་ནས་ང་ཏང་ཡང་དེ་ཟ་ནས་ང་ཏང་ཧོས་པི་ཊལ་ལ་སྐྱོད་ཅེས་ལྟ་ན་ཟ་ཅེས། ཡང་ང་ཏང་ཧོས་པི་ཊལ་ལེ་ཧེལཔ་ལའིན་ནམ་བར་བཏང་སོ་ཀྱག་ཀྱག་ཀ་ན་ང་ཏང་ཕོན་བཏང་སྟེ་ཡང་ཉེ་རང་སྤེ་ར་གུན་ཏི་ཡ་ཟ་ཚར། བྷ་ར་ཏི་ཡ་ཇན་ཏ་པར་ཊིས་དེ་རིང་བཀྲ་ཤིས་རྡོ་རྗེ་ཤེར་སེ་སེང་གེ་ལ་ལོག་གི་མན་ཌ་ལའི་ཁྲི་པ་དང་བཀྲ་ཤིས་རྡོ་རྗེ་ལག་བཞིན་གཡོག་མ་གྲོང་སྤྱི་ཡ་སྐོ་མཛད་དེ་ནོག། ཨིན་ན་ཙོགས་ལ་ཨི་ན་ཡད་ཨུ་ལ་ཏུར་ཏུག་བོག་དང་ནེ་མན་ཌ་ལའི་ཁྲི་པ་དང་ཨེ་ཌོ་ཀེཊ་མོ་ཧ་མད་ན་ཟིར་གྲོང་སྤྱི་ཡ་སྐོ་མཛད་དེ་ནོག། རྫོང་ངི་ཀོང་རེས་ཀ་མི་ཊི་དང་ཀོང་རེས་གཞོན་ནུ་ཡན་ལག་གཉིས་ཀའི་ཟུང་འབྲེལ་ལ་དེ་རིང་གསར་སྤེལ་ཚོགས་པ་ཞིག་བོས་ཏེ་ལ་དྭགས་སྤ་ཧོ་ཊེལ་ཀུན་ནི་ནང་ཀོ་རན་ཊིན་ལ་བོར་ཏེ་ཡོད་ཁན་ཀུན་ལ་ཧོ་ཊེལ་ལི་གླ་ཆ་ཕོག་བཅུག་མ་དགོས་ཞུས་ཏེ་འདོད་དོན་མཛད་དོ། ཨི་སྐབས་DCC ཁྲི་པ་གཞོན་པ་ཀེབ་ཊེན་བཀྲ་ཤིས་ཚེ་འཕེལ་དང་གཞོན་ནུ་ཡན་ལག་གི་གྲོང་སྤྱི་དོན་གྲུབ་ནོར་བུ་ཀུན་ནི་གསུང་བཤད་སལ་ལ་མཛད། དག་ས་UT ཨེཌ་མི་ནི་སི་ཊྲེ་ཤན་ནི་སྟེང་ནེ་ང་ཏི་ཧེལཐ་ཀའུན་སིལ་ལ་ཕཱནཌ་1 1 ཀ་རོར་ཌིས་ཊྲིཀ་ཉིས་ཀ་ལ་རི་ལིས་ཅོས་ས་ནོག། མ་ནེ་དག་ས་མ་ན་ཟེར་ལ། དག་ས་ཡོང་ཁན་ཀུན་ལ་ཉེ་རང་ང་ཏི་ཨ་ལ་ཀ་ན་ཡོང་ཁན་ཀུན་ལ་སྔོན་ལ་ཡོང་བ་སང་ལ་ཁོང་ལ་བ་སི་པེ་ནེ་ཨ་ཀ་ཇ་མ་ཅོ་གོ་ཐུབ་ཅོ་གོ་ལ། ཡུ་ཁེ་རང་ནོ་ཛ་ལ་ཚེ་ཌི་ཊེན་ཅོས་སེ་དེ་ནོག་ང་སྔོན་ལ་ཞུས་པིན། དེ་འོ་ནི་ཐུ་རུ་པེ་ནེ་ཁེ་རང་སྔོན་ལ་ནེ་ཀ་དང་སེ་ཁྱོང་གོས། དོ་ན་ཉམ་པོ་ལ་མ་དེ་ནེ་མ་སྐལ་ལད་མང་པོ་ཐོང་ཅེ་ར་དོ་ལ་ད་རུང་སེལ་ཆ་སི་ཀོ་ཤིས་ཅོ་གོས། དེ་རིང་ང་ཡ་ SOP ཐོང་ཨེཌ་མི་ནི་སི་ཊྲེ་ཤན་ནི་ཐྲུ་གི་ཧོ་ཊེལ་གུན་ནི་ནང་ཁུག་ག་དུག་ཅེས་ལ་ཅར་ཇེས་ཤིག་ཕོག་གིན་ཟེར་ཏེ་ཨེནཌ་མི་མང་མ་མང་པོའི་ཕོན་ཡོང་ཨག་གི་ཡུ་པྲོབ་ལེམ་དུག་ཟེར་ཏེ་ཡ་ལེ། སོང་པ་སང་ནེ་ཀའུན་སིལ་ལ་དང་ཚུགས་པ་ང་ཏང་ UT ཨེཌ་མི་ནི་སི་ཊྲེ་ཤན་ནི་ཀ་རོར་ཅིག་ཕཱནཌ་ཅིག་བཏང་སེ་ནོག། སོང་པ་སང་ཏེའུ་པོ་ལི་སི་རྒྱལ་ལ་ཞིག་ནང་པོ་ཡུས་ཅོས་ཏེ་ཀ་ཟུག་ཞིག་པྲོ་མིས་ཉེ་ཞའི་ཟད་དེ་ན་དེ་རིང་མི་མང་ཚང་མ་བེ་ནི་ཕིཊ་པོ་སལ་དགོས། ཨེནཌ་ཡུ་ནང་ཁུག་ག་ཡང་པེ་ནེ་ཅར་ཇ་ཅོས་ཏེ་ 14 days 2500 ཅིག་ཅར་ཇ་ཅོ་ན་ it's almost like 30,000 ཅིག་ཆ་ནོག། ཀའོ་ཀོན་ཊེན་མེནཊ་ཨེ་རི་ཡ་དུ་ཀན་གུན་ནི་ཕི་ཡ་མ་པྲོབ་ལེམ་མེ་ནོག། སོང་ ཡང་ལོག་ཌའུན་བཞི་པའི་ནང་ལོགས་རྫོང་ངི་ཀོང་རེས་ཀ་མི་ཊི་ཕྱོགས་ནེ་ཤ་མེད་སྒམ་ཡུལ་ཀུན་ནེ་ཚོད་མ་ཀུན་ལེ་ཁྲོམ་སེ་ནང་ང་སླེབ་ཅུག་ཅེས་ལ་རོགས་མཛད་ཅེས་ཨིན་མོལ་ལ་མཛད། ཤ་མེད་ཕྱོགས་པའི་ནང་ད་ཧ་ནུ་ནེ་བཏང་སེ་དོམ་ཁར་ཚུགས་པའི་ནང་ཁུ་ལ་ཚོད་མ་མ་མང་པོ་ས་ཞིང་བད་ཀེད་པང་ནེ་བཏབ་སེ་འདུག། ལེ་ཀིན་ཁོང་ང་ལ་ཁྲིམས་སུ་འདུག་པིན་ཀི་ཨི་ཊའིམ་བི་ཀ་བ་ཟར་ལ་ཁྱེར་ཏེ་བཙོང་ཨིན། དེ་རིང་ཨི་ལོག་ཌའུན་བི་ཇ་སྟེ་ཁོ་ནེ་ཚོད་མ་མ་མང་པོ་རྩོག་པོ་སོང་རུག་རུལ་འདུག་སུའང་ཕན་ན་མི་རུག་ཟེར་ཁན་ནི་སྐལ་ལས་བར་བེག་འདུག། སོ་ཀོང་རེས་སི་ཨི་ནི་ཤི་ཡེ་ཊིབ་ནང་ཁུ་ག་གའོ་ནེ་ཚོད་མ་ལེ་ཁྱོངས་ཏེ་ལེ་པའི་ཀ་ཀོན་ཊྲེག་ཊར་ཡོད་ན་ཁོ་ནེ་ཡོང་སྒོ་འང་བ་རའི་ཅོ་ཅེས་ཡང་ང་ཏང་ས་ཞིང་བད་ཀེད་དེ་ལ་ཤོ་ག་ནེ་ཨ་མ་ལེ་གུན་ནེ་ཚོད་མ་འགོད་ལ་ཆ་མ་ཅོ་ཁོའང་ཨི་ཀོ་ནོ་མི་ཀ་ལི་ཙེག་ཞིག་ངའི་སཔོར་ཊ་ཅོ་ཅེས་སི་ཕི་ཡ་ཀོང་རེས་ཟམ་པ་མུབ་མེན་ཊ་ཟེར་ཅིག་ཏང་ང་ཞེ་སི་ཊར་ཊ་ཅོས་ཏེ་ཡོད་ཀ་ནང་ཁུ། ཟངས་དཀར་གར་ཞ་ས་གནས་སི་སྤྱི་འཐུས་བསྟན་འཛིན་འཇིགས་མེད་དེ་ལ་དྭགས་སི་ལེཕ་ཊེ་ནེན་ཊ་གོ་ཝར་ནར་རི་མཚན་ནི་ཀ་ཕྱག་ལས་ཤིག་བྲིས་མཛད་དེ་ཟངས་དཀར་པ་ཇམ་མུ་ཀ་ཤི་མིར་ཧི་མ་ཅལ་ཅན་དི་གར་ལྡེ་ར་ལྡུན་དང་རྒྱ་གར་རི་གཞན་རྒྱལ་ས་ཀུན་ནི་ནང་ཁ་ཏེ་ཡོད་ཁན་ཀུན་མགྱོགས་པ་བ་སི་གྲངས་ཀ་ཀུན་མང་ང་སྐྱེད་དེ་ཟངས་དཀར་ལ་ལོག་སེ་ཁྱོང་ཅེས་ལ་ཞུ་བ་ཕུལ་ལ་མཛད་ཏོག། ཟངས་དཀར་ཧེལ་ཀེར་དང་གསོ་བ་རིག་པ་རི་སརཆ་ཨིན་སི་ཊི་ཊུཊ་གཉིས་ཀའི་ཕྱོགས་ནེ་དེ་རིང་རི་ནམ་གར་ཞ་ཡུལ་ལང་ལང་མི་དང་རི་ཇིད་སྒམ་ཡུལ་ལི་མི་མང་ཀུན་ལ་གར་ཞའི་བི་ཌི་སི་ཊི་པར་བརྒྱུད་དེ་ཁ་རས་1000 ཀུན་བགོས་ཏེ་སལ་ཏེ་ནོག། དག་ལ་དྭགས་ནག་པའི་ཚོགས་འདུའི་ཁྲི་པ་གཞོན་པ་རིན་ཆེན་རྣམ་རྒྱལ་ལི་དབུ་སྐྱོང་ངི་ནང་ང་ནང་ཚོགས་སི་སྡེ་ཞིག་མུལ་བི་ག་སྐྱོད་དེ་ཀར་གིལ་ཕྱོགས་སི་ནང་ཚོགས་སི་ཡན་ལག་གིས་ཀོ་བིཌ་19་དུས་སྐབས་ཟུར་པའི་སྐབས་མི་མང་ཀུན་ལ་རོགས་མཛད་དེན་ཡོད་ཁན་ཀུན་ལ་གཟིགས་རྟོག་མཛད་དེ་བསྟོད་ད་མཛད་ཏོག། མེ་ཚེས་12་སི་ཞག་ག་ཡ་རབས་ཚོགས་པ་ཧུན་དར་སོ་ཕི་ཡ་ནུར་བག་ཤི་ཝེལ་ཕེར་སོ་སའི་ཊི་ཧུན་དར་སོ་ཕི་ཡ་ནུར་བག་ཤི་ཝེལ་ཕེར་སོ་སའི་ཊི་དི་སྐྱིད་དང་ཨན་ཇུ་མན་མོ་ཨིན་ཨུལ་ཨིས་ལམ་དི་སྐྱིད་དི་ཁྲི་པ་ཀུན་ནེ་ནུབ་རེ་ཨེས་ཌི་ཨེམ་བསོད་ནམས་ནོར་བུའི་ཕྱག་ག་སེ་ནི་ཊའི་ཟར་ས་བོན་ཊུཐ་པེསཊ་ཊོའི་ལེཊ་པེ་པར་དང་ར་ཤན་ཀུན་ཕི་ལོག་ནེ་སླེབས་ཁན་ནུབ་ར་པ་ཀོ་རན་ཊིན་ལ་བོར་ཏེ་ཡོད་ཁན་ཀུན་ལ་བགོས་ཏེ་བཏང་ཅེས་སི་ཕི་ཡ་སལ་ལ་མཛད་ཏོག། དུར་བུག་ལྗོངས་སི་སློབ་ཕྲུག་ཕི་ལོག་ག་ཡོད་ཁན་ཁག་གཉིས་པ་དེ་རིང་དུར་བུག་ག་སླེབས་པ་ཅིག་དུར་བུག་གི་སར་པན་དུར་བུག་གི་ནང་པའི་ཚོགས་འདུའི་ཁྲི་པ་ཏེ་སིལ་དར་དང་ཨེས་ཨེཆ་ཨོ་ཀུན་ནེ་དགའ་བསུ་ཞུས་ཏེ་སྟིང་ནེ་ནེམ་གོའི་འཛིན་གྲྭ་ལྔ་པའི་སློབ་གྲྭ་ཁང་ངི་ནང་ང་ཀོ་རན་ཊིན་ལ་བོར་ར་ལ་ཁྱེར་ཏེ་ནོག། སྟིང་མཇུག་པའི་ཀ་གནས་ཚུལ་ཁག་ཆ་ཀུན་ཡང་ལན་ཅིག། གཙོ་གཞུང་ངི་བང་མཛོད་དི་སྐོར་རེ་བློན་པོའི་ཨཱཏྨ་ནིར་བྷར་བྷ་རད་ཨ་བྷི་ཡཱན་ནི་འཆར་གཞིའི་ནང་ལོགས་ཞིང་བད་པ་དང་སྒམ་ཡུལ་ཀུན་ལ་སྐྱར་ཏེ་གནང་བ་སལ་ཅེས་ཨིན་མོལ་ལ་མཛད། KAS ཨོ་ཕི་སར་པྲོ་བེ་ཤ་ནར་11་ལ་དྭགས་སི་ལེཕ་ཊེ་ནེན་ཊ་གོ་ཝར་ནར་དང་ཐུག་ག་མཛད་དེ་ནོག། ཡང་ལ་དྭགས་སི་ནང་ས་ཞིང་བད་ཀེད་མང་ང་མཛད་ཅེས་སི་ཕི་ཡ་དབུས་གཞུང་མངའ་སྡེའི་འཆར་གཞི་སོ་མ་རི་ཀ་ཐབས་ལྡིང་མཛད་དེ་ཡོད་དེ་ནོག། ལྷན་རྒྱས་སི་ན་ཀུན་དང་མཉམ་པོ་དེ་རིང་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ།